ໂອເຄພີ່ນ້ອງ ຕັດພາບມາຢູ່ຕູ້ຄຳຄືເກົ່າພີ່ນ້ອງເອີຍເນາະ. ເມື່ອກີ້ຕູ້ຄຳຄຸຍກັບອ້າຍເກດແລ້ວພີ່ນ້ອງ ເພິ່ນຕິດສາຍ ເພິ່ນວ່າເພິ່ນຄຸຍກັບລູກເພິ່ນ ເລີຍບໍ່ໄດ້ຮັບ ເພິ່ນວ່າ. ໂອ້ຍເນາະພີ່ນ້ອງເນາະ ເຈົ້າກໍໜ້າຊິຮັບຂ້ອຍກ່ອນແດ່ ເຈົ້ານັດກັບຂ້ອຍມາກໍໄດ້. ເອົາ ບໍ່ເປັນຫຍັງພີ່ນ້ອງເອີຍເນາະ ເພິ່ນວ່າຕູ້ຄຳລົງຊອຍ 20 ນີ້ຍັງບໍ່ທັນຮອດ ເພິ່ນວ່າເນາະ. ແຕ່ວ່າແທັກຊີບັດວ່າຢ້ານຢູ່ເທິງພຸ້ນ ແທັກຊີວ່າຢ້ານຢູ່ເທິງ ຢ້ານຢູ່ເທິງກັບໄປພຸ້ນ. ແຕ່ວ່າຕູ້ຄຳໂທຫາອ້າຍເກດແລ້ວ ລາວວ່າບໍ່ແມ່ນ ບໍ່ທັນຮອດ ຍັງອີກໜ້ອຍໜຶ່ງລາວວ່າ. ດຽວຕູ້ຄຳຊິກັບກ້ອງໃຫ້ເບິ່ງເດີພີ່ນ້ອງເດີ. ເປັນຈັ່ງໃດພີ່ນ້ອງ ຖະໜົນຫົນທາງຄັກບໍ່? ເມື່ອຍ ເຮີ້ຍ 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 ເຮີ້ຍ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີພໍ້ຕູ້ຄຳມື້ນີ້ພີ່ນ້ອງເອີຍເນາະ ກຳລັງຈະເດີນທາງພີ່ນ້ອງເອີຍເນາະ ກຳລັງຈະກິນເຂົ້າກິນນ້ຳ ແລ້ວກໍເດີນທາງເນາະ. ບາງເທື່ອກໍຈະໄປກິນພຸ້ນລະ ນຳອ້າຍເກດພຸ້ນແຫຼະພີ່ນ້ອງເອີຍເນາະ ເພື່ອເພິ່ນຫາກັບເຂົ້າອາຫານຫຼູໆຕ້ອນຮັບພີ່ນ້ອງເອີຍເນາະ. ເອົາ ໂອເຄພີ່ນ້ອງເອີຍເນາະ ເປັນຈັ່ງໃດກໍຂໍຝາກພໍ່ແມ່ພີ່ນ້ອງ FC ຕິດຕາມ ກົດໄລ ກົດແຊ ກົດຊັບສະໄຄຣບ໌ໃຫ້ແດ່ເດີພີ່ນ້ອງເອີຍເນາະ. ມື້ນີ້ກໍຖືໂອກາດມື້ດີເນາະ ມື້ຢຸດງານວັນອາທິດພີ່ນ້ອງເອີຍ ລົດກໍຄືຊິບໍ່ຕິດປານໃດເນາະ. ໂອເຄ ມື້ນີ້ຕູ້ຄຳກໍຢູ່ບໍ່ໄດ້ໄກກັນດອກພີ່ນ້ອງເອີຍເນາະ ຢູ່ບໍ່ໄດ້ໄກ ພຽງແຕ່ວ່າທາງຖະໜົນຫົນທາງຢູ່ໃນກຸງເທບນີ້ມັນຊັບຊ້ອນ ມັນຫຼາຍເນາະ ປາດເສັງເຂົ້າປຸ້ນພີ່ນ້ອງເອີຍເນາະ. ສະພານເທິງຟ້າກໍມີພີ່ນ້ອງເອີຍ ມີທາງລັດທາງດ່ວນໄປພີ່ນ້ອງເນາະ. ກະໄປຕິດຕາມກັນຢູ່ພຸ້ນລະ ຢູ່ໝ່ອງອ້າຍເກດຢູ່ເນາະ. ແລ້ວກະ FC ເນາະ FC ຫຼາຍຄົນທີ່ວ່າຢາກໃຫ້ໄປ ຢາກເບິ່ງການເປັນຢູ່ໝ່ອງເຮັດວຽກເຮັດງານອ້າຍເກດມື້ນີ້ເປັນຈັ່ງໃດ ກະດຽວມື້ນີ້ເນາະ ຕູ້ຄຳໄປແນ່ນອນພີ່ນ້ອງເອີຍເນາະ ຕູ້ຄຳໄປແນ່ນອນ ໄປເຖິງ ໄປມື້ນີ້ເນາະພີ່ນ້ອງເນາະ. ຫຼັງຈາກນັ້ນກະພຸ້ນລະ ເຈີກັນຢູ່ບ້ານພຸ້ນແຫຼະ ບາດນີ້ງານແຕ່ງນ້ອງມະນາວພຸ້ນແຫຼະເນາະ. ເອົາ ໂອເຄພີ່ນ້ອງເອີຍເນາະ ໄປພໍ້ໄປເຈີກັນຢູ່ພຸ້ນແຫຼະ ຈັ່ງໃດກໍໄດ້. ດຽວຕູ້ຄຳຈະຖ່າຍບັນຍາກາດອັບເດດໄປເລື້ອຍໆ ທີລະຂັ້ນຕອນ ຂຶ້ນລົດລົງເຮືອ ຂຶ້ນເໜືອລົງໃຕ້ ໄປງ່າຍມາງ່າຍ ສະດວກສ່ຳໃດເນາະ ຢູ່ໄທພີ່ນ້ອງເອີຍເນາະ. ໄປ ຖ້າພ້ອມແລ້ວກໍລຸຍກັນເລີຍ Let's go. ໂອເຄພີ່ນ້ອງ ຕັດພາບອອກມາກໍຢູ່ຊອຍແລ້ວເນາະ. ດຽວເຮົາກໍຈະເດີນທາງອອກໄປຖະໜົນໃຫຍ່ນະ ແລ້ວກໍໄປລຽກລົດນະຄັບ. ບັນຍາກາດ ຝົນຕົກແລ້ວກໍແດດພີ່ນ້ອງເອີຍ ມື້ນີ້ສຸດຍອດເລີຍ. ສະທ້ອນແສງໜ້ອຍໜຶ່ງເນາະພີ່ນ້ອງ ບໍ່ວ່າກັນ. ມັນສະທ້ອນແສງພີ່ນ້ອງເອີຍ ເພາະວ່າແດດມັນແຮງ. ໂອ້ ແດດແຮງອີ່ຫຼີພີ່ນ້ອງເອີຍ. ລອງເບິ່ງເນາະພີ່ນ້ອງ ເປັນຈັ່ງໃດມື້ນີ້. FC ຫຼາຍຄົນກະໃຫ້ໄປໄດ໋ພີ່ນ້ອງເອີຍ ໃຫ້ໄປ ໃຫ້ໄປຢ້ຽມໄປຢາມ ໃຫ້ໄປເບິ່ງໝ່ອງຢູ່ໝ່ອງເຊົາໃຫ້ເກດເພິ່ນວ່າເນາະ. ເປັນຈັ່ງໃດ ເຮົາກະລອງໄປເບິ່ງພີ່ນ້ອງເນາະ. ຕູ້ຄຳກະຖືໂອກາດນີ້ໄປທຳຄວາມຮູ້ຈັກສະໜິດສະໜົມກັນກັບອ້າຍເກດເລີຍແຫຼະພີ່ນ້ອງ ເພາະວ່າຕູ້ຄຳກະຢຸດວັນອາທິດຢູ່ແລ້ວຫັ້ນນະ ຢຸດທຸກວັນອາທິດຕູ້ຄຳກະໄດ້ ກະໄປຕາມທີ່ FC ຢາກໃຫ້ໄປ ຕູ້ຄຳກະໄປພີ່ນ້ອງເອີຍເນາະ. ເຮົາເປັນກຳລັງໃຈໃຫ້ເນາະ ທາງອ້າຍເກດນຳ ເພາະວ່າອ້າຍເກດລາວກະສູ້ໄງ ສູ້ເພື່ອຄອບຄົວ ເພື່ອຫາເງິນຊື້ລົດໄຖນາພີ່ນ້ອງເອີຍເນາະ. ພາບບໍ່ນິ່ງ ສຽງບໍ່ຊັດເຈນ ກະກາບຂໍໂທດຂໍອະໄພນຳຫຼາຍພີ່ນ້ອງ ເພາະວ່າຕູ້ຄຳກະບໍ່ມີໄມ້ກັນສັ່ນນະ ແລ້ວກະບໍ່ມີໄມ. ນີ້ເຫັນບໍ່ພີ່ນ້ອງ ຖ້າມັນເບິດແດດແລ້ວມັນກະໂອເຄ ມັນກະຈະເຫັນຊັດເຈນແດ່ເນາະ. ນີ້ເຫັນບໍ່ ທາງບົນນັ້ນນະ ເປັນລົດໄຟຟ້າເດ້ນັ້ນພີ່ນ້ອງ. ນີ້ບໍ່ທຳມະດາເດ້ນັ້ນ. ພຸ້ນເຫັນບໍ່ ສະພານ ເບິ່ງຕິ ຖະໜົນຫົນທາງ ເຈົ້າເລືອກເອົາໂລດ ເຈົ້າຢາກນັ່ງລົດຫຍັງໄປນະ ເຈົ້າເລືອກເອົາ. ເອົາ ໂອເຄພີ່ນ້ອງ ດຽວຕູ້ຄຳ ໂອ້ ຖະໜົນໂລ່ງຄັກມື້ນີ້ເນາະ ຮອດໄວຢູ່ດອກ. ດຽວຕູ້ຄຳເອີ້ນລົດກ່ອນພີ່ນ້ອງເອີຍເນາະ ດຽວຕູ້ຄຳລຽກລົດກ່ອນ ລຽກລົດວ່າໄປທາງໃດ. ດຽວຕູ້ຄຳອັບເດດໃຫ້ເບິ່ງເທື່ອໜຶ່ງເດີ. ຖ້າລົດມາກ່ອນພີ່ນ້ອງເອີຍເນາະ. ເປັນຈັ່ງໃດພີ່ນ້ອງ ຖະໜົນຫົນທາງຄັກບໍ່? ເມື່ອຍ ເຮີ້ຍ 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 ໂອ້ ສຸດຍອດເລີຍ. ບໍ່ລົ້ມພີ່ນ້ອງເອີຍເນາະ. ໂອ້ ພີ່ນ້ອງເຫັນບໍ່ເມື່ອກີ້? ໂອ້ ໜ້າກົວມາກເລີຍວ່າ. ບໍ່ລົ້ມພີ່ນ້ອງເອີຍ. ໂອ້ ໄມ່ລົ້ມເນາະ ເກັ່ງໆ ປະຄອງລົດໄດ້ດີ ໄມ່ລົ້ມດ້ວຍ. ໂອ້ ພີ່ນ້ອງເອີຍເນາະ ຕູ້ຄຳຂົນຫົວລຸກເລີຍ ເກີດເຫດການໄມ່ຄາດຄິດເລີຍ. ບໍ່ລົ້ມພີ່ນ້ອງເອີຍເນາະ. ໂອເຄພີ່ນ້ອງ ດຽວຕູ້ຄຳຂຶ້ນລົດກ່ອນ. ພາມາ ຕູ້ຄຳກະລົງລົດແລ້ວເນາະ. ເນຍ ພຸດທະມົນທົນສາຍ 3 ນີ້ພີ່ນ້ອງ ໃຫ້ຕູ້ຄຳໃຫ້ເບິ່ງ ພຸດທະມົນທົນສາຍ 3 ນະຄັບ ຊອຍ 20 ຕອນເນີ້ຍ ອັນເນີ້ຍຢູ່ຝັ່ງເຂດທະວີວັດທະນາເນາະ. ນີ້ພີ່ນ້ອງ ໄປທີ່ອ້າຍເກມະນີສົ່ງໃຫ້ພີ່ນ້ອງເອີຍເນາະ. ແຕ່ບັນຫາຄືວ່າໂຮງງານບໍລິສັດຂອງອ້າຍເກມະນີຢູ່ໝ່ອງໃດ? ເພາະວ່າລົດແທັກຊີເຂົາກໍບໍ່ຮູ້ ແຕ່ວ່າຕູ້ຄຳລົງໝ່ອງນີ້ ເພື່ອໂທຫາອ້າຍເກມະນີອອກມາເອົາເນາະ ອອກມາລັດເອົາ ພີ່ນ້ອງເອີຍເນາະ. ເອົາ ຈັ່ງໃດກະຕິດຕາມພີ່ນ້ອງ ຕິດຕາມ ກົດໄລກົດແຊໃຫ້ຕູ້ຄຳແດ່ເດີ. ຕູ້ຄຳຊິຫຼົງທາງ ຫຼືຊິເປັນແນວໃດມື້ນີ້ເນາະ ເພາະວ່າໂທຫາອ້າຍເກມະນີເພິ່ນບໍ່ຮັບສາຍພີ່ນ້ອງ. ຫຼືວ່າເພິ່ນຍັງນອນບໍ່ຕື່ນບໍ່ ຫຼືວ່າແນວໃດເນາະ? ຄືວ່າໂທໄປຮອບໜຶ່ງຮັບແລ້ວ ຮອບເຊົ້ານະພີ່ນ້ອງເອີຍເນາະ. ຄືວ່າຮັບແລ້ວພີ່ນ້ອງ ຮອບເຊົ້າ ໂທໄປພຸ້ນຢ່ານີ້ບໍ່ຮັບພີ່ນ້ອງເອີຍ ເພິ່ນບໍ່ຮັບ. ຕູ້ຄຳຈະເຮັດຈັ່ງໃດດີບາດນີ້ພີ່ນ້ອງເອີຍເນາະ. ນີ້ພີ່ນ້ອງ ຢູ່ຖະໜົນນີ້ ປ້າ ຖະໜົນໂລ່ງດີເນາະພີ່ນ້ອງ ໂລ່ງດີ. ໂອເຄພີ່ນ້ອງ ດຽວຕູ້ຄຳຂໍລົງແລ້ວກໍຈະຖ່າຍ ເອີຍ ຈະໂທຫາອ້າຍເກມະນີອີກກ່ອນ. ລົດແທັກຊີຄືບໍ່ຄ່ອຍມີເນາະພີ່ນ້ອງເອີຍເນາະ. ໂອເຄພີ່ນ້ອງ ຕັດພາບມາຢູ່ຕູ້ຄຳຄືເກົ່າພີ່ນ້ອງເອີຍເນາະ. ເມື່ອກີ້ຕູ້ຄຳຄຸຍກັບອ້າຍເກດແລ້ວພີ່ນ້ອງ ເພິ່ນຕິດສາຍ ເພິ່ນວ່າເພິ່ນຄຸຍກັບລູກເພິ່ນ ເລີຍບໍ່ໄດ້ຮັບ ເພິ່ນວ່າ. ໂອ້ຍເນາະພີ່ນ້ອງເນາະ ເຈົ້າກໍໜ້າຊິຮັບຂ້ອຍກ່ອນແດ່ ເຈົ້ານັດກັບຂ້ອຍມາກໍໄດ້. ເອົາ ບໍ່ເປັນຫຍັງພີ່ນ້ອງເອີຍເນາະ ເພິ່ນວ່າຕູ້ຄຳລົງຊອຍ 20 ນີ້ຍັງບໍ່ທັນຮອດ ເພິ່ນວ່າເນາະ. ແຕ່ວ່າແທັກຊີບັດວ່າຢ້ານຢູ່ເທິງພຸ້ນ ແທັກຊີວ່າຢ້ານຢູ່ເທິງ ຢ້ານຢູ່ເທິງກັບໄປພຸ້ນ. ແຕ່ວ່າຕູ້ຄຳໂທຫາອ້າຍເກດແລ້ວ ລາວວ່າບໍ່ແມ່ນ ບໍ່ທັນຮອດ ຍັງອີກໜ້ອຍໜຶ່ງລາວວ່າ. ດຽວຕູ້ຄຳຊິກັບກ້ອງໃຫ້ເບິ່ງເດີພີ່ນ້ອງ. ເນຍ ຕູ້ຄຳກັບກ້ອງມາແລ້ວກະ ພຸ້ນໃດ໋ ລາວວ່າສຸດຢູເທີນຂຶ້ນໄປແລ້ວ ມັນຊິມີປ້າຍໂຮງງານລາວເລີຍ ລາວວ່າເນາະ. ເອົາ ດຽວຕູ້ຄຳຈະຍ່າງຂຶ້ນໄປເລີຍຊັ້ນນະ ເພາະວ່າລົດແທັກຊີແຖວນີ້ມັນບໍ່ຄ່ອຍມີນະພີ່ນ້ອງ. ຕູ້ຄຳກັບນີ້ຊິໄປເອີ້ນລົດຢູ່ໃສເດ້ເນາະພີ່ນ້ອງ. ພຸ້ນແຫຼະ ນັ່ງຢູ່ປ້າຍລົດເມພຸ້ນແຫຼະເນາະ. ລົດເມມັນຮອດປິ່ນເກົ້າ ກໍນັ່ງປິ່ນເກົ້າໄປເລີຍ ລົງປິ່ນເກົ້າເນາະພີ່ນ້ອງເນາະ. ຖ້າວ່າລົດເມບໍ່ຮອດກໍຖ້າແທັກຊີຕໍ່ໄປ. ເອົ້າ ພີ່ນ້ອງເອີຍ ກະຍ່າງເອົາໄດ໋ພີ່ນ້ອງເອີຍເນາະ. ກໍຖືເອົາບັນຍາກາດນີ້ຖ່າຍໃຫ້ FC ໄດ້ເບິ່ງເລີຍ. ເຫັນບໍ່ພີ່ນ້ອງ ຖະໜົນບ້ານເພິ່ນ ເຫັນບໍ່? ອັນນີ້ທາງຍ່າງເດ້ນີ້ ນີ້ທາງຍ່າງເດ້ນີ້ພີ່ນ້ອງ ນີ້ເຫັນບໍ່? ນີ້ຄືທາງຍ່າງເດ້ນີ້ພີ່ນ້ອງ ນີ້ທາງຍ່າງເນາະ. ເຫັນບໍ່? ອັນນີ້ຄືທາງຄົນຍ່າງ ລົດຂຶ້ນບໍ່ໄດ້ເດີ. ໂອ້ ລົດທາງສວນກັບ ຊ້າຍຂວາກັບໄປກັບມາ. ໂອ້ຍ ປູກຕົງກາງກໍປູກຕົ້ນໄມ້ ຮົ່ມເຢັນນະ ແລະມີຄົນດູແລເນາະພີ່ນ້ອງເນາະ. ອັນນີ້ຄືຜິດກົດລະບຽບໄດ້ມາຍັກນີ້ພີ່ນ້ອງເອີຍເນາະ ຜິດກົດລະບຽບໄປໄດ້ນີ້ ເອົາລົດຂຶ້ນມາທາງເທົານີ້. ເອົາ ກໍບໍ່ເປັນຫຍັງເນາະ ກໍຖືວ່າເພິ່ນອາດຈະໄປໃກ້ໆນີ້ເນາະ. ນີ້ບໍ່ພີ່ນ້ອງ ອັນນີ້ບໍ່ເນາະ ບໍລິສັດເພິ່ນ ອັນນີ້ບໍ່ພີ່ນ້ອງ ອັນໃດເດ້? ບໍ່ແມ່ນພີ່ນ້ອງເອີຍເນາະ ບໍ່ແມ່ນ. ພຸດທະມົນທົນສາຍ 3 ເຫັນບໍ່ພີ່ນ້ອງ ມີກ້ອງທຸກຈຸດໃດ໋. ບ້ານເພິ່ນນະມີກ້ອງທຸກຈຸດໃດ໋ພີ່ນ້ອງເອີຍເນາະ ຕ້ອງຫ່ວງ. ໂອ້ ຕູ້ຄຳກໍຍ່າງເອົາພີ່ນ້ອງເອີຍເນາະ. ສົມວ່າຢາກມາຖ່າຍບັນຍາກາດໃຫ້ FC ໄດ້ເບິ່ງ. ໂອ້ ແທັກຊີ ມີຫຍັງເນາະ ອັນນັ້ນເນາະ. ເລີນຢູເທີນຂຶ້ນມາອີກ ຊິໄດ້ຍ່າງໄປແລ້ວພີ່ນ້ອງເອີຍເນາະ. ໂທຫາອ້າຍເກດ ປ້າ ບໍ່ຮັບ ພີ່ນ້ອງກໍຕົກໃຈແລ້ວເນາະ. ໂອ້ຍ ອ້າຍເກດຕົວະຂ້ອຍແລ້ວວ່າ ອ້າຍເກດຕົວະຂ້ອຍແລ້ວບັດນີ້ວ່າ. ນັ່ງລົດມາ ຈ້າງຄ່າລົດມາ ຕັ້ງໃຈມາຫາ ອ້າຍເກດຊິຕົວະຂ້ອຍບໍ່ວ່າ ໂທຫຼາຍສາຍບໍ່ຮັບພີ່ນ້ອງເອີຍເນາະ. ລາວກໍບໍ່ເອະໃຈແດ່ບໍ່ວ່າຄຸຍກັບ ນັດກັບຕູ້ຄຳໄວ້ຢູ່ເນາະ. ນີ້ ອັນນີ້ມັນຢູເທີນເນາະ ນີ້ຢູເທີນປະມານ 100 ເມັດ. ລາວວ່າເລີຍຢູເທີນໄປອີກພຸ້ນລາວວ່າເນາະ ຍ່າງຂຶ້ນມາອີກລາວວ່າ. ເອົາ ຕູ້ຄຳກະຈະຍ່າງຂຶ້ນໄປອີກໜ້ອຍໜຶ່ງເນາະ. ໂອ້ ມີຮອດໝ່ອງຂາຍໄກ່ນະພີ່ນ້ອງເອີຍເນາະ. ປີ້ງໄກ່ຍ່າງ. ໂອ້ ມີ FC ອີກເດ້ພີ່ນ້ອງ ພຸ້ນນະ ຕ້ອງຫ່ວງເນາະ. ແລ້ວກໍມີຕູ້ເຕີມເງິນອີກ ເຫັນບໍ່? ບໍ່ຕ້ອງຫ່ວງວ່າຕົກລົດຕົກລາງ ເງິນເບິດ ບໍ່ຕ້ອງຫ່ວງ ນີ້ມີທຸກຈຸດ. ບິກຊີນ້ອຍເນາະ. ໂອ້ຍ ສີນ້ຳຫອມ ກຸ້ມໆ ມາຍ່າງບາດນີ້ພີ່ນ້ອງເອີຍ. ໄຄແນ່ ແຕ່ວ່າຍ່າງຝັ່ງນີ້ມັນຮົ່ມເນາະ. ມັນຮົ່ມພີ່ນ້ອງເອີຍ ມັນບໍ່ແດດຫັ້ນນະ. ໂອ້ຍ ກ່ອນຈະຂຶ້ນລົດມາກໍ ໂອ້ຍ ພີ່ນ້ອງເອີຍເນາະ ຕໍ່ໜ້າຕໍ່ຕາ ເຫດການບໍ່ຄາດຄິດ ລົດເກັງກັບລົດວິບາກ ພີ່ນ້ອງເອີຍເນາະ ເກືອບລຳບາກ ພີ່ນ້ອງເອີຍ. ໂອ້ຍ ເພາະວ່າລົດເກັງມັນອອກແຕ່ຊອຍມາ ບັດບໍ່ເບຣກບໍ່ຫຍັງເລີຍ ບໍ່ຊະລໍເລີຍ ພຸ່ງອອກມາເລີຍ. ບາດນີ້ລົດວິບາກກໍຂັບຕົງມາ ແລ້ວຄວາມໄວເຕີບໜຶ່ງຫັ້ນແຫຼະ 60 70 ພຸ້ນໄປຈັກເນາະ. ລາວເບຣກແລ້ວ ລາວເບຣກແລ້ວ ລາວຊະລໍແລ້ວ ລົດວິບາກນະ ຊັ້ນນະລົ້ມພໍແຮງພີ່ນ້ອງ. ຫຼາຍຄົນກໍຄືຊິເຫັນເນາະໃນຄລິບຫັ້ນເນາະ. ອັນນີ້ບໍ່ພີ່ນ້ອງ ບໍລິສັດລາວ ມັນເປັນໂຮງງານຕິນີ້. ມີພື້ນທີ່ຂົນສົ່ງວ່າງໃຫ້ເຊົ່າ ເພິ່ນວ່າພີ່ນ້ອງເອີຍເນາະ. ເອົ້າ ຈັ່ງໃດບາດນີ້ພີ່ນ້ອງ? ໃສລະ ຢູເທີນເລີຍບໍ່? ຍັງບໍ່ເລີຍ ຢູເທີນເດ້ເນາະ. ນີ້ຢູເທີນ ແຕ່ວ່າເລີຍຂຶ້ນໄປອີກໜ້ອຍໜຶ່ງລາວວ່າ ມັນຊິມີໄຟແດງນະຢູ່ຫັ້ນເນາະພີ່ນ້ອງເນາະ ມັນຈະມີໄຟແດງ. ເອົາ ພີ່ນ້ອງ ຄລິບນີ້ກະຈະຕໍ່ກັນເປັນຂັ້ນເປັນຕອນເດີພີ່ນ້ອງເດີ. ຖ້າວ່າບໍ່ສະດວກໃນການຮັບຊົມກໍກາບຂໍໂທດຂໍອະໄພນຳຫຼາຍໆເນາະ. ຢູເທີນເລີຍ ຢູເທີນຂຶ້ນມາອີກແລ້ວ. ເອົ້າ ພີ່ນ້ອງ ດຽວຕູ້ຄຳຂໍຕົວລົງ ແລ້ວກະດຽວຈະຖ່າຍຂຶ້ນໃຫ້ອີກໜ້ອຍໜຶ່ງເນາະ. ດຽວຕູ້ຄຳຈະຖາມລາວວ່າຂ້າມໄຟແດງໄປບໍ່ເນາະ. ໂອ້ ຝົນຕົກແຮງເດ້ແຖວນີ້ພີ່ນ້ອງເນາະ. ໂອ້ ນ້ຳຂ້າງໃນໂຮງງານເພິ່ນນີ້ອັ່ງເລີຍ. ນີ້ຢູເທີນເນາະ. ໂອ້ ດີແຕ່ຕູ້ຄຳຕັດສິນໃຈລົງເນາະພີ່ນ້ອງ ລົງຊອຍນີ້ ເພາະວ່າແທັກຊີເມື່ອກີ້ຊວນຕູ້ຄຳຢູເທີນກັບໄປຝັ່ງນັ້ນ ຕູ້ຄຳວ່າບໍ່ແມ່ນດອກວ່າ ເພາະວ່າທະວີພັດທະນາເນ່ຍ ທະວີວັດທະນາເນ່ຍ ມັນຢູ່ເຂດ ມັນຢູ່ຝັ່ງນີ້ເນາະພີ່ນ້ອງ ເຂດມັນຕ້ອງຢູ່ຝັ່ງນີ້ ເຫັນບໍ່? ຮອດແລ້ວໝ່ອງຢູເທີນນີ້ເນາະ. ເອົາ ດຽວຕູ້ຄຳຈະລົງແລ້ວກໍຖ່າຍ ດຽວຈະຖ່າຍອີກລອບໜຶ່ງເນາະ. ດຽວໂທຫາອ້າຍເກດກ່ອນວ່າເລີຍໄຟແດງໄປບໍ່ເນາະພີ່ນ້ອງ. ໂອເຄ ຕໍ່ພີ່ນ້ອງ ຕັດພາບມາ ຕູ້ຄຳກໍຍ່າງມາໄກເຕີບແລ້ວເດ້ພີ່ນ້ອງເອີຍ. ໂທຫາອ້າຍເກດວັນນີ້ບໍ່ຕິດບາດນີ້ພີ່ນ້ອງ ເມື່ອກີ້ນະ ບໍ່ຕິດ ແລກໆມັນຕິດ. ເອົາແລ້ວ ອ້າຍເກດວັນນີ້ເປັນຄົນແບບນີ້ບໍ່ພີ່ນ້ອງ ຫັ້ນນະ ຕູ້ຄຳຄິດເນາະ. ເຈົ້າຢ່າໄດ໋ ເຈົ້າເປັນເຂີຍບ້ານໂຄກໄດ໋ເດີ ເຈົ້າເປັນເຂີຍບ້ານໂຄກໄດ໋ ເຈົ້າຢ່າຕົວະຂ້ອຍກໍໄດ້ ເພາະວ່າໂທບໍ່ຕິດພີ່ນ້ອງ ແລກໆນະ ຄຸຍກັນເຂົ້າໃຈຮູ້ເລື່ອງຢູ່ ແຕ່ວ່າໂທບໍ່ຕິດ. ລາວວ່າຍ່າງມາເລື້ອຍໆ ຮອດເຊເວັ່ນໂທຫາ ລາວວ່າຕູ້ຄຳຍ່າງມາເຫື່ອແຕກເລີຍເນາະ. ນ້ຳຫອມຈັກໄປໃສເບິດເດ້ພີ່ນ້ອງເອີຍ. ພໍດີແຕ່ວ່າມີປະຊາຊົນເພິ່ນຖາມເນາະ ຖາມ ຕູ້ຄຳກໍຖາມທາງ ຖາມຫາບໍລິສັດລາວຫັ້ນແຫຼະ. ບໍລິສັດລາວຢູ່ຝັ່ງນັ້ນພີ່ນ້ອງເອີຍເນາະ. ຕູ້ຄຳຖາມວ່າ ຄົນແຖວນີ້ເນ່ຍ ຈະເວົ້າສຽງດຽວກັນບໍ່ກັບອ້າຍເກດມະນີເນາະ? ຄົນແຖວນີ້ວ່າຢູ່ຝັ່ງນັ້ນພີ່ນ້ອງເອີຍເນາະ. ອ້າຍເກດມະນີລາວກໍສົ່ງມາໃຫ້ຢູ່ ແຕ່ວ່າຕູ້ຄຳບໍ່ຮູ້ວ່າມັນຢູ່ຝັ່ງໃດເດ້. ໃນຂໍ້ມູນທີ່ອ້າຍເກດມະນີສົ່ງມາໃຫ້ນະ ມັນເປັນທຳ ຫຍັງ ເຂດສາລາທຳມະສົບ ມັນຢູ່ຝັ່ງນັ້ນເນາະພີ່ນ້ອງ. ອ້າວ ພີ່ນ້ອງເອີຍ ໂອ້ຍ ຕູ້ຄຳກໍຕົກໃຈເດ້ເນາະພີ່ນ້ອງ ນັ່ງລົດມາ ມາຜູ້ດຽວອີກ. ແຕ່ວ່າໃຫ້ຕູ້ຄຳກັບໄດ້ບໍ່ເນ່ຍ? ກັບໄດ້ ບໍ່ຢ້ານດອກເນາະ ພຽງແຕ່ວ່າ ແບບວ່າ ຢ້ານແບບວ່າເສຍຄວາມຮູ້ສຶກເນາະ ຮຽກວ່າເສຍຄວາມຮູ້ສຶກ ທີ່ວ່າຕັ້ງໃຈມາແລ້ວ ອ້າຍເກດມະນີຄືບໍ່ຮັບ ຄືບໍ່ຮັບສາຍ ຫຍັງປະມານນີ້ນະພີ່ນ້ອງເນາະ. ເອົາ ຈັ່ງໃດກະ ດຽວຕູ້ຄຳຈະຂຶ້ນກ້ອງໃຫ້ເບິ່ງອີກເທື່ອໜຶ່ງເນາະ. ດຽວໂທຫາອ້າຍເຊ ອ້າຍເກດມະນີກ່ອນພີ່ນ້ອງເອີຍ. ຈັ່ງໃດກະ ໂອ້ຍ ພີ່ນ້ອງເອີຍເນາະ ຕັ້ງໃຈມາຫຼິ້ນນຳອີ່ຫຼີພີ່ນ້ອງ ມື້ນີ້ເນາະ ກະຕັ້ງໃຈເປັນຈຸດປະສົງຂອງ FC ນຳແດ່. ຈັ່ງໃດກໍໄດ້ພີ່ນ້ອງເອີຍເນາະ. ເອົາ ດຽວຕູ້ຄຳຈະລົງກ່ອນ ດຽວຂຶ້ນໃຫ້ເບິ່ງຈັກໜ້ອຍໜຶ່ງເນາະ ຖາມທາງອີກກ່ອນພີ່ນ້ອງ. ຕັດພາບມາເນາະ ອ້າຍເກດມະນີບອກໃຫ້ຂ້ອຍຍ່າງ ຍ່າງ ຍ່າງໄປຈົນຮອດຈົນສຸດພີ່ນ້ອງເອີຍເນາະ ຈົນສຸດ ມັນຊິມີຄອງກັ້ນ ໄປບໍ່ໄດ້ບາດນີ້. ລາວເລີຍວ່າ ມັນບໍ່ມີຄອງໃດ໋ຕູ້ຄຳ ລາວວ່າ. ອ້າວ ແລ້ວເຈົ້າຄືບອກໃຫ້ຂ້ອຍຍ່າງມາພີ້? ຕອນນີ້ຕູ້ຄຳກັບມາຝັ່ງນີ້ແລ້ວເດ້ພີ່ນ້ອງເນາະ ຕູ້ຄຳກັບມາຝັ່ງຂວາມືທີ່ລາວວ່າ ກໍຍັງບໍ່ເຈີລາວຢູ່ ຊຶ່ງລົດກໍບໍ່ຄ່ອຍມີພີ່ນ້ອງ ລົດແທັກຊີຢູ່ພີ້ກໍບໍ່ຄ່ອຍມີເດ້ ນີ້ເດ້ເນາະ ບໍ່ເຫັນຊ້ຳເນາະ. ໂອ້ຍ ເພິ່ນກົ້ມໄປຫຍັງເນາະ. ເອົາ ພີ່ນ້ອງເອີຍເນາະ ດຽວຕູ້ຄຳກະຈະຂໍຕົວຈົບຄລິບກ່ອນເນາະ ອຳລາຈາກແມ່ພີ່ນ້ອງໄປ ດຽວເຈີອ້າຍເກດມະນີຈັ່ງວ່າກັນເນາະພີ່ນ້ອງເນາະ. ອ້າຍເກດມະນີຕົວະຂ້ອຍ ເຈົ້າຢ່າລະວັງເດີ ເຈົ້າເຂີຍບ້ານໂຄກຊ້ຳເດີ. ເອົາ ໂອເຄ ພີ່ນ້ອງ ຂໍຂອບຄຸນ ຂອບຄຸນຫຼາຍໆທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ກົດຕິດຕາມ ແລະ ກົດ Subscribe ໃຫ້ຕູ້ຄຳ ຂອບຄຸນ ຂອບຄຸນຫຼາຍໆ ພີ່ນ້ອງເອີຍເນາະ. ດຽວຕູ້ຄຳຕາມຫາອ້າຍເກດມະນີເຈີ ດຽວຕູ້ຄຳຈະຖ່າຍໃຫ້ໃໝ່ ພີ່ນ້ອງເອີຍເນາະ. ເອົາ ຕູ້ຄຳກໍຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.